ໄປຢາມເບັດກົບກາງທົ່ງນາຢູ່ ສປປ ລາວ ກັນທຸກຄົນ. ຫຼັງຈາກຄລິບທີ່ແລ້ວ ຢູມິໄດ້ພາກັນໄປໃສ່ເບັດໄວ້ຮຽບຮ້ອຍແລ້ວ. ຍາມດຶກໆ ພວກເຮົາກໍຈະພາກັນໄປຢາມເນາະ. ລະຫວ່າງທາງທີ່ຈະໄປກໍເຈີຫອຍເຊີຣີເນາະທຸກຄົນ. ທີ່ຈິງແລ້ວເຮົາສາມາດເອົາໄປເຮັດອາຫານໄດ້ ໄດ້ໂຕໃຫຍ່ໆ ອ້ວນໆ ແບບນີ້ນະ. ຍ່າງໄປກັນຕໍ່ເດີ. ລະຫວ່າງທາງນະ ຄ່ອນຂ້າງຈະມືດເນາະທຸກຄົນ ເພາະວ່າປະເທດລາວເຮົາ ຄັນແມ່ນຕາເວັນຕົກດິນກໍຄືມືດສະໜິດເລີຍ ຖ້າບໍ່ມີໄຟໂຄມນີ້ຄືຢູ່ຍາກ. ລະຫວ່າງທາງກໍເບິ່ງໝາກຂີ້ຫອຍ ຈັບໝາກຂີ້ຫອຍໄປນຳ. ເຮົາສາມາດເອົາມາລວກ ແລ້ວກໍເຮັດແນວກິນອື່ນໆໄດ້. ນີ້ທຸກຄົນ ອຸດົມສົມບູນແຮງຢູ່ແຖວນີ້ນະ. ມື້ນີ້ພວກເຮົາມາກັນສີ່ຄົນເດີ. ມີນ້ອງຜູ້ຊາຍຫຼານເອື້ອຍຫວາງ ເພິ່ນມາເປັນໝູ່ນຳທຸກຄົນ ເພິ່ນໜ້າຮັກແຮງ. ມາເບິ່ງ ມາເບິ່ງ ແນວເບິ່ງໃກ້ໆ ດູ ມີສຽງດິ ເປັນກົບ. ເຮີ້ຍ ເອົາແທ້ບໍ່? ກົບ. ເຮີ້ຍ ທຸກຄົນ ເຮີ້ຍ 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 ມັນກິນໄປແລ້ວເຄິ່ງໜຶ່ງອະ ກິນຂີ້ກະເດືອນເອົາໄປແລ້ວເຄິ່ງໜຶ່ງ. ໃຫຍ່ເລີຍ ແລ້ວພໍໄປຊິ ເບິ່ງ ເບິ່ງ ຕົວບັກເອດເລີຍ. ເຊັດ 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 ເອີຍ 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 ວ້າວ ຕົວແລກຍັງມາ. ເອີຍ ຕົວໃຫຍ່ເຮີ້ຍ ຕົວໃຫຍ່ແທ້. ໜຶ່ງແຕ້ມ ໜຶ່ງແຕ້ມທຸກຄົນ. ນີ້ທຸກຄົນ ຄືນນີ້ໄດ້ແລ້ວໜຶ່ງໂຕ ໂຕໃຫຍ່ໆ ອ້ວນໆ ແບບນີ້ນະ ເປັນຕາເອົາໄປເຮັດເມນູຫຍັງດີເນາະ. ວິທີການເນາະ ເຂົາເຈົ້າກໍຈະໃຫ້ຫັກຂາມັນກ່ອນ ແຕ່ວ່າຢູມິຫັ້ນບໍ່ກ້າຫັກເດີທຸກຄົນ ໂຕມັນໃຫຍ່ໂພດ ຫັກບໍ່ໄຫວຫັ້ນນະ ກໍເລີຍຈັບໃສ່ຂ້ອງໄປກ່ອນ ແລ້ວຈັ່ງອັນປົດເບັດອອກນຳຫຼັງ. ເຮົາໃສ່ໄວ້ປະມານ 20 ຫຼັງເນາະ ອາດຈະໄດ້ອີ່ຫຼີກໍຈັກປະມານຂໍຈັກເຈັດຫຼັງກໍພໍແລ້ວ. ເບິ່ງທຸກຄົນ ພູມໃຈໃນຕົວເອງຂະໜາດ ຫາກົບໄດ້. ໄປທຸກຄົນ ໄປຢາມເບິ່ງບ່ອນຕໍ່ໄປກັນເບິ່ງ ໝານແລ້ວນະມື້ນີ້ນະ. ເຮີ້ຍ ທຸກຄົນ ມາອັນທີສອງແລ້ວ. ເຮີ້ຍ ເຮີ້ຍ ເອີຍ ບາງຢູ່ໃສ? ເຮີ້ຍ ເຮີ້ຍ ວ້າວ ຕົວທີສອງແລ້ວ ຕົວບັກແອັບເລີຍຕົວນີ້. ໂອ້ ມາຍ ແຕ້ມທີສອງຂອງຄືນນີ້. ເອີຍ ເອີຍ ບາງ ໝານ ໝານ ໝານເລີຍ. ໂອ້ ຕົວທີສອງ. ໃສ່ ຈັບເບິ່ງດູ ສອງຕົວແລ້ວ. ເອົາຄຸມຍັງໄງ ມັນຊິສີດຳງາມ. ມາ ອອກເລີຍ ຕູດອອກເລີຍ. ໂອ້ ເອົາບໍ່ໄດ້ເດີມື້ນີ້. ປາດ ໄດ້ໂລໜຶ່ງແລ້ວບໍ່ນີ້ ໜັກຢູ່ໃດ໋. ມັນຫຼຸດແລ້ວ ມັນຫຼຸດແລ້ວກໍໄດ້ກິນ. ຕົວນີ້ ສຸດໆ ກັນນະ ມັນດີ້ນແຮງ. ມັນດີ້ນແຮງ. ຂ້າງດຽວກໍພໍແລ້ວເນາະ. ມັນຫັກໄມ່ໄດ້ ຕົວໃຫຍ່ມາກເລີຍ. ໂອ້ ເອີ ເອີ ໝານີ້ກໍດື້ ດື້ມາກ ໂຄດໃຫຍ່ເລີຍອະ. ໂອ້ ປ້າ ທຸກຄົນ ມື້ນີ້ໝານໝານເນາະ ໄດ້ປະມານເຈັດແປດໂຕນີ້ແຫຼະ ແຕ່ວ່າເຮົາກາງເບັດໄປປະມານ 20 ຫຼັງເນາະ ກໍຖືວ່າໄດ້ດີເລີຍ ເກືອບ 2 ໂລ. ສາມາດໄປເບິ່ງຄລິບເອື້ອຍຫວາງ ແລ້ວກໍຄລິບຢູມິໄດ້ເລີຍເນາະ. ເກັບເບັດເສັດຮຽບຮ້ອຍ ພວກເຮົາກໍພາກັນຍ່າງກັບເດີ. ລະຫວ່າງທາງກັບເກີດເຫດການບໍ່ຄາດຄິດເນາະທຸກຄົນ ກົບມັນໜີ ດ້ວຍຄວາມທີ່ວ່າເຮົາບໍ່ໄດ້ຫັກຂາເນາະ ເກືອບວ່າແມ່ນບໍ່ໄດ້ກິນທຸກຄົນ. ຊິໜີອອກມາ. ຢາກເຫັນຢູມິເຮັດເມນູໃດກໍສາມາດຄອມເມັນບອກໄດ້ເລີຍເດີ. ຄລິບໜ້າຈະມາເຮັດໃຫ້ທຸກຄົນເບິ່ງອີກ.